ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການລາວໄລ. ບາງຄົນອາດຈະງົງເນາະ ເປັນຫຍັງນູ່ນີຄືກົດໄລ, ເພາະວ່າບອກເລີຍວ່າມື້ນີ້ຜະລິດຕະພັນໂຕນີ້ຕ້ອງກົດໄລໃຫ້ອີ່ຫຼີເນາະ. ນອກຈາກທີ່ທາງລາຍການຂອງເຮົາຈະແນະນຳຜະລິດຕະພັນຄວາມງາມແລ້ວ, ມື້ນີ້ເຮົາຍັງເຮັດໃຫ້ສິ່ງແວດລ້ອມເຮົາເນາະ ກໍຄືຕົ້ນໄມ້ເນາະ ງາມດົກດີເນາະ. ຄືຄັນເປັນໝາກກໍໝາກດົກໝາກໜາເລີຍເນາະ, ຄັນເປັນເຂົ້ານີ້ກໍຄືວ່າ ໂອ້ຍ ເຕັມຮວງອີ່ຫຼີເນາະ. ເອົາເປັນວ່າເຮົາບໍ່ລໍຊ້າ, ດຽວເຮົາໄປພົບກັບເອື້ອຍເອ ແລ້ວໃຫ້ເພິ່ນມາອະທິບາຍກັນເລີຍເນາະ. ສະບາຍດີເອື້ອຍເອ. ສະບາຍດີຄ່ະ. ສະບາຍດີ. ດຽວໃຫ້ທາງເອື້ອຍເອເນາະ ແນະນຳຕົວເອງກັນກ່ອນເລີຍ. ค่ะ ก่อนอื่นนะคะ ต้องขอแนะนำตัวเองนิดนึงนะคะ ชื่อปัณณวี ปานดำค่ะ เป็น พูดง่ายๆ ถ้าเป็นภาษาบ้านเราก็เป็นเจ้าของกิจการนะคะ คือเป็นเจ้าของบริษัทปุ๋ยตาจินนี่ค่ะ วันนี้นะคะ ก็อยากจะมาแนะนำตัวสินค้า ໂດຍ ผ่านทางรายการลาวไลฟ์ค่ะ ນີ້ນ້ອງສົງໄສຂະໜາດເລີຍ, ເອື້ອຍຊື່ເອື້ອຍເອ ແຕ່ເປັນຫຍັງຕ້ອງໃສ່ຊື່ຄຳວ່າຈິນນີ່? ໂອເຄ ມີທີ່ມາແນ່ນອນຄ່ະ ໂດຍ ເພາະວ່າຈິງໆ ຕອນເດັກໆ ເນີ້ຍຊອບດູກາຕູນ ໂດຍ ເຮົາກໍຈະເຫັນມີຍັກອອກມາຈາກຕະກຽງ. ອໍ ໂດຍ ໂດຍ ໄດ້ເບິ່ງ. ທີ່ຕັ້ງຊື່ວ່າຈິນນີ່ອະ ຄື ໂດຍ ຢາກໃຫ້ເກະເສດຕະກອນທີ່ໃຊ້ສິນຄ້າຂອງເຮົາອະຄ່ະ ໂດຍ ຂໍພອນຈາກສິ່ງທີ່ໃຊ້ໄດ້ສາມຂໍ້ຄ່ະ. ສາມຂໍ້. ໃຊ່ແລ້ວ ຢ່າງແລກເລີຍເນີ້ຍ ເກະເສດຕະກອນຕ້ອງການລົດຕົ້ນທຶນ ໂດຍ ຜົນຜະລິດຕ້ອງເພີ່ມ ແມ່ນ ທີ່ສຳຄັນຕ້ອງໄມ່ມີສານພິດຕົກຄ້າງ. ຖືກຕ້ອງ. ເພາະສະນັ້ນນີ້ຄືສາມຂໍ້ທີ່ເອໃສ່ລົງມາໃນຈິນນີ່ຄ່ະ. ໂອ້ ອັນນີ້ຄືທີ່ມາຂອງຄຳວ່າຊື່ວ່າຈິນນີ່. ແມ່ນຄ່ະ. ໂອ້ ແລ້ວໂຕນີ້ທາງໜ້ານູ່ນີ່ນີ້ ອັນນີ້ເອີ້ນວ່າອີ່ຫຍັງ? ໂອເຄ ຕົງນີ້ນະຄະ ຈິງໆ ເນີ້ຍ ໂດຍ ເຮົາຈົດທະບຽນໃນນາມຂອງເປັນ ຕ້ອງພູດງ່າຍໆ ວ່າມັນເປັນປຸຍເຄມີ. ປຸຍເຄມີເນາະ. ຄຳວ່າປຸຍເຄມີອາດຈະດູຕົກໃຈ ແຕ່ຕາມ ໂດຍ ພ.ລ.ບ. ຂອງເຮົາອະນະຄະ ໃນເມືອງໄທເນີ້ຍ ຕົງເນີ້ຍເຮົາຈະທຳຈາກທາດອາຫານຮອງນະຄະ ແລ້ວກໍ ໂດຍ ທາດອາຫານເສີມນະຄະ ຊຶ່ງພືດສາມາດນຳໄປໃຊ້ໄດ້ທັນທີ. ໂອ້ ຈະຕ້ອງໃຊ້ຄຳວ່າເຄມີເທົ່ານັ້ນ ໂດຍ ນະຄະ ແຕ່ວ່າເປັນເຄມີທີ່ໄມ່ຕົກຄ້າງໃນຮ່າງກາຍ. ອໍ ແມ່ນ ນູ່ນີ່ສົງໄສຢູ່ ເອະ ມັນມີສີຂຽວ ສີແດງ ສີຟ້າ ສີນ້ຳຕານ ອັນນີ້ນີ້ມັນມີຈັກສູດເນາະໄດ໋? ໃນແຕ່ລະຕົວຂອງເຮົາເນີ້ຍ ກໍຈະທຳໜ້າທີ່ໄມ່ເໝືອນກັນ. ເອຍົກຕົວຢ່າງໃນຕົວຈິນນີ່ວັນນະຄະ ວັນເນີ້ຍຖ້າເຮົາຈະປູກອະໄລ ເຊັ່ນ ນູ່ນີ່ປູກ ຢາກຈະປູກຂ້າວ ມັນເປັນ ໂດຍ ກໍຈະໃຊ້ສູດໜຶ່ງ ມັນຈະເປັນເລື່ອງຮາກ ລຳຕົ້ນ ໃບ ອັນເນີ້ຍເໝາະສຳລັບພືດທຸກປະເພດທີ່ເລີ່ມປູກ. ສ່ວນຫຼັງຈາກນັ້ນເນີ້ຍ ຕົວທີ່ສອງເນີ້ຍຈະເປັນຈິນນີ່ທູນະຄະ ເຮົາຈະເປັນຕົວຜະສົມທຽມນະຄະ ຄືທຳໃຫ້ເລັ່ງດອກອອກມາເຍີະ. ສອງເລີຍກໍຄືມັນຈະຊ່ວຍໃນເລື່ອງຂອງອອກປຸບຕ້ອງຕິດລູກເລີຍ ດົກ ນ້ຳໜັກດີ ສີຕ້ອງສວຍ. ສ່ວນຈິນນີ່ທຣີເນີ້ຍຈະເປັນໃນສ່ວນຂອງຕົວປ້ອງກັນ ແລະ ຮັກສາເລື່ອງແບັກທີເຣຍຕ່າງໆນະ ນູ່ນີ່. ຍົກຕົວຢ່າງເຊັ່ນ ວັນເນີ້ຍເຮົາປູກໄປ ຖ້າຝົນຕົກ ຖ້າເຮົາດູແລໄມ່ດີ ກໍຈະເປັນເຊື້ອລາ. ຕົວເນີ້ຍຈະເປັນທັງປ້ອງກັນ ແລະ ກໍຊ່ວຍໃນເລື່ອງຂອງຮັກສາດ້ວຍ. ໂດຍ ສ່ວນຕົວທີສີ່ນີ້ຕ້ອງບອກເລີຍວ່າເປັນຕົວພະເອກໃນທັງໝົດນີ້ເລີຍນະຄະ. ໂດຍ ຕົວເນີ້ຍສ່ວນໃຫຍ່ເຂົາຈະຮຽກກັນວ່າຈັບໃບ. ຈັບໃບຄືຈັບແຄ່ໃບ ເໝືອນເອຈັບນູ່ນີ່ ໂດຍ ກໍຈະຈັບແຄ່ນູ່ນີ່ ມັນໄມ່ໄດ້ເຂົ້າໄປຂ້າງໃນ. ແຕ່ຕົວເນີ້ຍເອສັ່ງໃຫ້ທຳມາເພີ່ມ ຄືມັນເປັນຕົວຍິງ ຄືນຳທຸກຢ່າງເຂົ້າໄປໃນເຊລພືດ ແລ້ວຕ້ອງພາຍໃນ 30 ວິນາທີ. ສ່ວນຕົວທີຫ້າເນີ້ຍຈະຊື່ວ່າຈິນນີ່ໄຟท์ ຈິງໆ ມາຈາກຄຳວ່າໄຟท์ ທີ່ແປວ່າຕໍ່ສູ້. ຕົວນີ້ເນີ້ຍ ໂດຍ ຈະຊ່ວຍເລື່ອງໄວຣັສ. ອໍ ຍົກຕົວຢ່າງ ເຮົາປູກອະໄລໄປ ໃບຈະເຫຼືອງ ໃບຈະໄໝ້ ຢືນຕົ້ນຕາຍ. ຕົວນີ້ຈະເປັນຕົວໄປກົດພູມພືດນະຄະ ໃຫ້ມັນໄມ່ສະແດງອາການ ແລ້ວກໍຍັງສາມາດທີ່ຈະອອກລູກໄດ້ຕາມປົກກະຕິ. ອໍ ຕົວນີ້ຈະເປັນໃນເລື່ອງຂອງການຮັກສານະຄະ. ສ່ວນຕົວທີຫົກ ຖ້ານູ່ນີ່ປູກແຕງໂມ ມະມ່ວງ ນູ່ນີ່ ໂດຍ ບອກວ່າ ໂອ້ຍ ຢາກໃຫ້ແຕງໂມຫວານຈັງເລີຍ ຢາກໃຫ້ມະມ່ວງນ້ຳດອກໄມ້ຕົ້ນນີ້ຫວານຈັງເລີຍ. ຕົວເນີ້ຍ ເອພູດເລີຍວ່າສີດປຸບຫວານເລີຍຄ່ະນະຄະ. ໂອ້ ອັນນີ້ຄືຕົວທີຫົກ ເປັນເລື່ອງຂອງການສ້າງຄວາມຫວານໃຫ້ກັບພືດນະຄະ. ໂດຍ ສ່ວນຕົວທີເຈັດ ຕ້ອງພູດເລີຍວ່າຕົວເນີ້ຍເໝາະສຳລັບພີ່ໆ ທີ່ຕ້ອງການທຳພືດນອກລະດູ. ຕົວນີ້ເລີຍຄ່ະ ຈິນນີ່ເຊເວັ່ນນະຄະ. ຕົວເນີ້ຍມັນຈະໄປກົດຕາໃບ ຟອມຕາດອກ ທຳໃຫ້ພືດທຸກຊະນິດອອກນອກລະດູ ໃນວົງເລັບ ທຸກຊະນິດທີ່ຕ້ອງການໃຫ້ອອກດອກພາຍໃນ 7 ວັນ. ໂອ້ ສ່ວນຈິນນີ່ເອດເນີ້ຍ ຕອນນີ້ເນີ້ຍກຳລັງ ຄືຈິນນີ່ແປດເນີ້ຍ ເປັນຕົວລົງຫົວນະຄະ. ໂດຍ ສຳລັບມັນ ກະທຽມ ໂດຍ ພວກເນີ້ຍຄ່ະ ມັນຈະໄປທຳໃຫ້ໃບໄມ່ໂຕ ລົງລ່າງຢ່າງດຽວ. ສ່ວນຕົວສຸດທ້າຍເປັນຈິນນີ່ໄນ ໂດຍ ຈິງໆ ຕົວສູດເກົ້າເນີ້ຍ ຄືເຮົາຈະເປັນຕົວລະເບີດດິນ ທຳໃຫ້ດິນຮ່ວນຊຸຍ. ການທີ່ດິນຮ່ວນຊຸຍ ອາກາດເຂົ້າໄປໄດ້ ພືດຈະໄມ່ເປັນໂລກ. ແຕ່ເຮົາຈະເອົາຕົວສູດໜຶ່ງ ຄືເລັ່ງຮາກ ແລະ ຕົວສູດສາມ ຊ່ວຍເລື່ອງການຂ້າເຊື້ອລາ ເຄືອບລົງໄປທີ່ເມັດ. ເພາະສະນັ້ນ ຈິນນີ່ໄນເນີ້ຍ ຈະເປັນຜົນຜະລິດລະຫວ່າງໜຶ່ງກັບສາມ ບວກກັນໄປລວມໃນເກົ້າຄ່ະ. ນີ້ຄືທັງໝົດຄ່ະ ນູ່ນີ່. ໂອ້ ຖ້າຢາກຮູ້ວ່າດີຍັງໄງ ເຂົ້າໄປດູໃນຢູທູບນະຄະ. ເອໄມ່ໄດ້ມານັ່ງພູດລອຍໆ. ວັນນີ້ກ່ອນຈະມາທຳລາຍການກັບນູ່ນີ່ ຕັ້ງໃຈວ່າຢາກໃຫ້ເພື່ອນບ້ານເຮົາ ໂດຍ ທີ່ເປັນຊ ຊາວລາວເນາະ ໃກ້ໆກັນ ເອກໍໄປທ່ຽວໜອງຄາຍ ຂ້າມໄປຝັ່ງນູ້ນບ່ອຍ ໂດຍ ຢາກໃຫ້ທຸກຄົນນະຄະ ລອງເປີດໃຈແລ້ວລອງດູ ລອງໃຊ້ສິນຄ້າຈິນນີດູຄ່ະ. ຄືອັນນີ້ນະ ຖ້າສົມມຸດວ່າມີຄົນສົນໃຈແລ້ວ ວັນນີ້ຢາກເປັນຕົວແທນຈຳໜ່າຍເດຊັ້ນ ເຮົາຮັບບໍ່ຕອນນີ້? ຖ້າວັນນີ້ເປັນພີ່ນ້ອງລາວນະຄະ ໂດຍ ສົນໃຈນະຄະ ຢາກທີ່ຈະທຳທຸລະກິດຕົວນີ້ນະຄະ ສາມາດຕິດຕໍ່ມາທີ່ໄລນ໌ແອັດຂອງບໍລິສັດໄດ້ນະຄະ ໂດຍ ກໍຈະເປັນ @JINNY88 ນະຄະ @Jinny88 ສິນຄ້າ ຂໍ້ເງື່ອນໄຂຂອງເອມີນິດດຽວ ຄຸນຕ້ອງເອົາໄປໃຊ້ກ່ອນ ດີ ແລ້ວຊອບ ເຮົາຄ່ອຍມາຄຸຍກັນໃນສ່ວນຂອງການທຳຕະຫຼາດ. ແລ້ວຕົວນີ້ລາຄາເດ? ໂອເຄ ສະເພາະສຳລັບຈິນນີນະຄະ ຈິນນີທີ່ມາອອກລາຍການລາວໄລຟ໌ເທົ່ານັ້ນນະຄະ ຈິງໆ ໂດຍປົກກະຕິເນີ່ຍ ຂ້າງຂວດອາດຈະຢູ່ 350 ນະຄະ ໂດຍ ແຕ່ສະເພາະລາຍການນີ້ເທົ່ານັ້ນ ເອຈະໃຫ້ສອງຂວດໃນລາຄາ 450 ບາດນະຄະ. ສອງຂວດ 450 450 ມິກໄດ້ໝົດເລີຍນະຄະ ຈະມິກອະໄລກໍໄດ້ ຫຼືວ່າຢາກຈະແອັດເຂົ້າມາຖາມຜູ້ຊ່ຽວຊານກ່ອນ ພືດແຕ່ລະຕົວ ອັດຕາການໃຊ້ແຕ່ລະຕົວໄມ່ເໝືອນກັນ ເອຈະໃຊ້ຜູ້ຊ່ຽວຊານເທົ່ານັ້ນທີ່ຈະຕອບ ໂດຍ ເພາະວ່າຖ້າມັນພລາດ ສວນຂອງພີ່ຄືມັນພລາດໝົດເລີຍ ແຕ່ຖ້າມັນດີ ຄືມັນຈະເຫັນປະໂຫຍດ ມັນຈະເຫັນຜົນທັນທີໃນຄັ້ງແລກຄ່ະ. ເອົາເປັນວ່າຖ້າສົມມຸດວ່າທ່ານຜູ້ຊົມຄົນໃດເນາະ ອາດຈະຢາກເປັນຕົວແທນຈຳໜ່າຍ ຫຼືວ່າອາດຈະຢາກຮູ້ຂໍ້ມູນເນາະ ກ່ຽວກັບທາງຜະລິດຕະພັນຈິນນີຂອງເພິ່ນນີ້ ກໍສາມາດທາງໄລນ໌ແອັດບໍ? ໃຊ່ຄ່ະ. ໂດຍ ແລ້ວກໍດຽວນູນີຈະຂຶ້ນທາງໜ້າຈໍໃຫ້ເລີຍເນາະ ບໍ່ວ່າຊິເປັນຢູທູບແມ່ນບໍ່? ຈ້ະ. ອໍ ຫຼືວ່າຂໍ້ ເວັບໄຊ ແມ່ນ ເວັບໄຊຂອງບໍລິສັດ ຫຼືຈະເປັນເຟສບຸກຂອງຕົວເອງນະຄະ ເຂົ້າໄປດູໄດ້ ເພາະວ່າຈິງໆເນີ່ຍ ເຟສບຸກເອເນີ່ຍ ຈະຊື່ເອ ປັນນະວີ ເລີຍນະຄະ. ເອົາເປັນວ່ານູນີເນາະ ຢາກໃຫ້ທາງເອື້ອຍເອເນາະ ຝາກກ່ຽວກັບທາງຜະລິດຕະພັນໃຫ້ທ່ານຜູ້ຊົມໄດ້ຟັງອີກຮອບໜຶ່ງ. ສິ່ງທີ່ຕັ້ງໃຈຄືຢາກໃຫ້ພີ່ໆທຸກຄົນນະຄະ ທີ່ເປັນກະເສດຕະກອນເນີ່ຍ ສາມາດລົດຕົ້ນທຶນໄດ້ຈິງນະຄະ ໂດຍ ຜົນຜະລິດຕ້ອງເພີ່ມນະຄະ ທີ່ສຳຄັນຕ້ອງປອດສານພິດ. ຖ້າວັນນີ້ທ່ານຜູ້ຊົມມີໂອກາດນະຄະ ໄດ້ຊົມຄລິບນີ້ນະຄະ ແລ້ວມອງວ່າມັນເປັນຜົນປະໂຫຍດກັບຕົວເອງ ກັບຄອບຄົວ ຫຼືກັບຄົນທີ່ເຮົາຮູ້ຈັກ ລອງແຊກັນອອກໄປນະຄະ. ຢ່າງນ້ອຍໆ ເຮົາຊ່ວຍໂລກເຮົາໃຫ້ປອດສານພິດນະຄະ ລົດລົງທີລະນ້ອຍໆ. ເພາະສະນັ້ນ ໂດຍ ວັນນີ້ກໍຄືວ່າ ອະໄລເອຈະພູດຍັງໄງກໍຈະໄມ່ເຫັນຜົນເທົ່າວັນນີ້ ທ່ານຜູ້ຊົມຊື້ສິນຄ້າໄປລອງໃຊ້ ຂອງດີໄມ່ດີນະຄະ ສີດຄັ້ງດຽວກໍເຫັນຜົນແລ້ວຄ່ະ. ມື້ນີ້ກໍຕ້ອງຂໍຂອບໃຈເອື້ອຍເອຫຼາຍໆເດີ ທີ່ໃຫ້ກຽດມາຮ່ວມລາຍການລາວໄລຟ໌ຂອງພວກເຮົາເນາະ. ເອົາເປັນວ່າມື້ນີ້ເນາະ ນູນີກັບເອື້ອຍເອຕ້ອງຂໍລາທ່ານຜູ້ຊົມໄປກ່ອນເນາະ. ເທບໜ້ານູນີຈະພາທ່ານຜູ້ຊົມນັ້ນໄປຮູ້ຈັກກັບຜະລິດຕະພັນ ຫຼືວ່າສິ່ງດີໆໃນນັ້ນ. ຢ່າລືມຕິດຕາມໃນເທບໜ້າ. ສຳລັບມື້ນີ້ເນາະ ນູນີ ແລະ ເອື້ອຍເອຕ້ອງຂໍກ່າວຄຳວ່າ ສະບາຍດີ. ສະບາຍດີຄ່ະ. ບາຍບາຍ. ບາຍບາຍ.